ତ ବାବୁରେ, ଯଦି ଆମେ ବୈଠକ ସଂକୀର୍ତ୍ତନ କରୁଛୁଁ, କରୁଛୁଁ। ତ ସିରିଆଲ ସିରିଆଲ ଗଲେ ଭଲ୍ ଲାଗ୍ସି, ହେ କି ନି? ବେଶ। ଇଆଡ଼୍ ସିଆଡ଼୍ ନି ଯିବାର କଥା। ବାବୁରେ, ମଙ୍ଗଳାଚରଣ ପରେ କାଣା ଆଏସି? ଆଚ୍ଛା। ଗୁରୁ ବନ୍ଦନା। ଗୁରୁ ବନ୍ଦନା ପରେ ମାତୃ ବନ୍ଦନା। ମାତୃ ବନ୍ଦନା ପରେ ଆହ୍ୱାନ ଜଣାନ। ତାରପରେ ତୁମେ ଅନ୍ୟାନ୍ୟ କିଛି ଗାଇ ପାରବ। ନୋ ଅବଜେକ୍ସନ, ଆଏ କି ନୁହେଁ? ତ ବାବୁରେ, ତ ଗୁରୁ ବନ୍ଦନା ଲାଗିଥାଉ। କାଣା ଲାଗିଥାଉ? ଆସ୍ଥା ହୋଇଗଲା ନଭେ ଦିନମଣି, ଘୋଟି ଆସିଲା ରଜନୀ। ଅଧମ ସନ୍ତାନ କରେ ନିବେଦନ, ତବ ପାଦେ ଗୁରୁ ସ୍ୱାମୀ। ବୋଲ। ଅଜ୍ଞାନ ତିମିରାନ୍ଧସ୍ୟ ଜ୍ଞାନାଞ୍ଜନ ଶଳାକୟା, ଚକ୍ଷୁରୁନ୍ମୀଳିତଂ ଯେନ ତସ୍ମୈ ଶ୍ରୀ ଗୁରବେ ନମଃ। ବାବୁରେ, ଅସ୍ତ ହୋଇଗଲା ନଭେ ଦିନମଣି, ଘୋଟି ଆସିଲା ରଜନୀ। ଆଚ୍ଛା, ଆଚ୍ଛା। ଅଧମ ସନ୍ତାନ କରେ ନିବେଦନ, ତବ ପାଦେ ଗୁରୁସ୍ୱାମୀ। ଆଚ୍ଛା ଗୁରୁ। ଅଜ୍ଞାନ ତିମିରାନ୍ଧସ୍ୟ ଜ୍ଞାନାଞ୍ଜନ ଶଳାକୟା, ଚକ୍ଷୁରୁନ୍ମୀଳିତଂ ଯେନ ତସ୍ମୈ ଶ୍ରୀ ଗୁରବେ ନମଃ ବାବୁ। ତ ବାବୁରେ, ଗୁରୁ ବନ୍ଦନା ଦଉଥମା। ଆଚ୍ଛା, ଆଚ୍ଛା। କାଣା ଅଛି? ଜୟ ଜୟ ରାଧେ। ଜୟ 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 ଗୁରୁ ଦେବ ଦୟା କର। ଆଚ୍ଛା ଗୁରୁ। ବେଶ। ତୁମରି ଆଶିଷେ। ରାଧେ। ତୁମରି ପରଶେ ହେଉ ସର୍ବ ଶୁଭମୟ। ହେଉ ସର୍ବ ଶୁଭମୟ। ଜୟ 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 ଗୁରୁଦେବ ଦୟା କର। ତୁମରି ଆଶିଷେ, ତୁମରି ପରଶେ ହେଉ ସର୍ବ ଶୁଭମୟ। ସୁନ୍ଦର ଶ୍ଲୋକଟି ନ କାଣା ଆସଲା? କାଣା ଅଛି? ମନ୍ତ୍ରମୂଳଂ ଗୁରୁର୍ବାକ୍ୟଂ, ପୂଜାମୂଳଂ ଗୁରୁର୍ମୂର୍ତ୍ତି, ଧ୍ୟାନମୂଳଂ ଗୁରୁପାଦಂ, ମୋକ୍ଷମୂଳଂ ଗୁରୁକୃପା। ଆଚ୍ଛା। ତ ବାବୁ, ଗୁରୁଙ୍କର ପାଦକୁ ଧ୍ୟାନ କରି ଆମେ ଆମ ଗନ୍ତବ୍ୟ ପଥରେ ଆଗେଇ ଯିବା। ବେଶ, ବେଶ। ତ ପଦ କାଣା ଅଛି? କାଣା ଅଛି? ତବ ପାଦ ଧ୍ୟାନ ଅର୍ଚ୍ଚନ ବନ୍ଦନ ତ୍ରିତାପହରଣକାରୀ, ତ୍ରିତାପହରଣକାରୀ। ତବ ପାଦ ଧ୍ୟାନ ଅର୍ଚ୍ଚନ ବନ୍ଦନ ତ୍ରିତାପହରଣକାରୀ, ତ୍ରିତାପହରଣକାରୀ। ପ୍ରେମର ମଞ୍ଜରୀ ଭକତି ସୂତ୍ରରେ ଗୁନ୍ଥି ଦିଅ କୃପାବାରି, ଗୁନ୍ଥି ଦିଅ କୃପାବାରି। ପ୍ରେମର ମନ୍ତ୍ରରେ ଭକତି ସୂତ୍ରରେ ଗୁନ୍ଥି ଦିଅ କୃପାବାରି, ଗୁନ୍ଥି ଦିଅ କୃପାବାରି। ତୁମେ ହିଁ ମୁକତି, ତୁମେ ହିଁ ସଗତି। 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 ତୁମେ ହିଁ ଜ୍ଞାନର ଆଳୟ। ତୁମରି ଆଶିଷେ, ତୁମରି ପରଶେ ହେଉ ସର୍ବ ଶୁଭମୟ, ହେଉ ସର୍ବ ଶୁଭମୟ। ଜୟ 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 ଗୁରୁଦେବ ଦୟା କର, ତୁମରି ଆଶିଷେ, ତୁମରି ପରଶେ ହେଉ ସର୍ବ ଶୁଭମୟ, ହେଉ ସର୍ବ ଶୁଭମୟ। बोल वृंदावन बिहारी लाल की जय। बोलो अपना अपना गुरु महाराज की जय। बोल भाई प्रेम से। राधे श्याम। ବାବୁ ରେ, ମୋର୍ ନାନୀ କହେଲେ କି ସାଉଣ୍ଡ ସେଟ୍ କରି, ତାହାକରଟା ବଡ଼େ ବଢ଼ିଆଟା ବଡ଼େ, ଆର୍ ଆମରଟା ବଏଲେ ନସି ଯାଉଛେ। ତମରଟା କାଁ ହେଲା ଯେ ସେ ବନ୍ଦ ହେଇଗଲା? ଯଦି ହେତେ ଦାମକିଆ ସାଉଣ୍ଡ ସେଟ୍ ହେ, ତାକରଟା ବୁଲେଟ। ତମରଟା କିଛି ପ୍ରୋବ୍ଲେମ ନାଇଁ ହେ ନା? ବୁଲେଟ। ପହେଲା ତମରଟା ଠିକ୍ କର, ତାରପରେ ଅଲଗା ଲୋକ କହିବେ। ଗର୍ବ। ଆଉ ଗୁଟେ କଥା ରେ ବାବୁ, ପହେଲା କଥା ତୁମର ପ୍ରୋନାଉନ୍ସିଏସନ ଠିକ୍ ନି ନ ନାନୀ। ତମେ ଗୁଟେ କଥାର ଉଚ୍ଚାରଣ ଠିକ୍ ସେ କରି ନି ଜାନବାର। ତମର ଭାଷା ଶୈଳୀ ଠିକ୍ ନି ନ। ପୁରା ରାଇଟ। ଡୁଙ୍ଗରିପାଲି ପରେ ପେଲବେ, ଇଟା କାଏଁ ୱାର୍ଡ କହେଲ ପହେଲା କହ ତ? ପୁରା ସତ। ତମେ ପରେ ସିନିୟର ଗାହକ, ତମର ଜେନେରାଲ ନଲେଜ ନି ନ। କାଣା ପେଲବ କହ ତ? କାଣା ପେଲବ? କାଣା ପେଲବ? କଥା ଲାଗି ଶିଖ ପହେଲା। ଖାଲି ଆଉ ଗୁଟେ କଥା କହେଲେ ରେ ବାବୁ। କାଣା? କି ବୈଠକ, ସମାଲୋଚନା, ଆଲୋଚନା। ବେଶ। ମୁଇଁ କାଇଁ ଖରାପ କଥା କହେଲି କେଁ? ବୈଠକର ନିୟମ ହଉଛେ ଆଲୋଚନା, ସମାଲୋଚନା ଏବଂ ପର୍ଯ୍ୟାଲୋଚନା। ମୁଇଁ କାଣା ଆଲୋଚନା କହେଲି କେଁ? ତମର କାନ କୁନି ଭେଁରି ହେଇଯାଇଛେ, ଶୁନି ନି ପାରବାର। କି ଖାଇବ? ଇ ମାଇକ୍ରୋଫୋନ କିନି ପାଖକେ ଯାଇକରି ଶୁନେଇ ଦେମି, ଯଦି ଶୁନି ନି ପାରବାର ବେଲେ। ଆଉ ଘେଟୁ ଶୁନବେ ଦିଦି ଘରେ ପୁରା ଭଲ୍ କରି। ଫେର୍ କହୁଛନ୍, ଏତେ ଦିନ ଦୀପା ନା ଗାଉଛେ କୀର୍ତ୍ତନ, କ୍ୱାଲିଟି ନି ନ। ତମର କ୍ୱାଲିଟିର କଥା ତମର ପାଖେ ରଖ। ସେଥି କହିସନ୍ ଶୀତଲ ଦୀପ ଗର୍ବ ଦେଖୁଛେ, ତମେ ଗର୍ବ ନି ଦେଖାବାର। ହଏ ହୋ ନାନୀ, ଜାଣିଛି ବୋଲି କରିବିନି ଗର୍ବ, ଜାଣିବା ଲୋକ ଅଛନ୍ତି ଖର୍ବ ଖର୍ବ। ପହେଲା କଥା ଲାଗି ଶିଖ। ପୁରା ସତ୍ ହେ ଦିଦି। କୀର୍ତ୍ତନ ଶିଖ ବୋଲଛନ୍ ମତେ। ପହେଲା କଥା ଇଟା କାଣା ହଉଛେ? ବୈଠକ ସଂକୀର୍ତ୍ତନ। କୀର୍ତ୍ତନ ସାଙ୍ଗେ ସାଙ୍ଗେ ଆଲୋଚନା ସମାଲୋଚନା ବି ହେବାର କଥା। ହେବାର କଥା। ଖାଲି ଗୀତ ଗାଇଦେଲେ ନି ହେସି। ମତେ କହେଲେ କି ମୁଇଁ ପରେ କଥା ଲାଗୁଛେଁ। ତମେ ଜାନି ଜୁନା ନି ପାରବାର କେଁ? କି ଶୁନି ନି ପାରବାର? ଲାଗୁଛେ। ମୁଇଁ ଗୀତ ନୁହେଁ ଗାଏ। ନୁହେଁ ଗାଏ କେଁ? ଭିଡିଓ ଚେକ୍ ହେବା। ମୁଇଁ ପରେ କଥା ଲାଗିଛେଁ। ଆଜ୍ଞା ମାନେ, ଯଦି ମୁଇଁ କେନ୍ସି ଜ୍ଞାନ କଥା କହେଲି, କାଏଁ ଖରାପ କହେଲି? କାଏଁ ଖରାପ ହେ କେଁ? ନୁହେଁ। ଯଦି ନି ଜାନି ବେଲେ କି ନାନୀ ନି ଜାନି କହ। ପହଲା କଥା, ମଙ୍ଗଳାଚରଣ। ମଙ୍ଗଳାଚରଣ ଇଟା ଆନ୍ସର ନି ଦେଲେ ଭି ଚଲବା ପରେ, ତାହାକର ଆଡ଼େ। ହଉ, ନାନୀ, ଯଦି ମଙ୍ଗଳାଚରଣର ଆନ୍ସର ନି ଜାନି, ତ ତୁମେ ମଙ୍ଗଳାଚରଣ କାଁଜେ କରୁଛ? ସଂକୀର୍ତ୍ତନର ପହଲା ଷ୍ଟେଜ ନେ ତୁମେ ମଙ୍ଗଳାଚରଣ କାଁଜେ କରିଯିବ, ଯଦି ଆବଶ୍ୟକତା ନି ପଡ଼େ ବେଲେ? ବେଶ। କଥା ଲାଗି ଶିଖ ପହଲା। କରୁଛ। बोल वृंदावन बिहारी लाल की। जय। बोल राधा माधव की। जय। बोल भाई प्रेम से। राधे श्याम। ପହଲା ତ ମୁଇଁ କହେମି ଯେ ଆମର ମଣ୍ଟୁ ଭାଇକେ ବେଶ। ଭାଷାକେ ପହଲା ଭଲ୍ କରି ରଖ। ଆଚ୍ଛା ଗୁରୁ। ବୋଧେ ତମର ମା ବହେନ ନାଇଁ ଥାଇ ପାରନ୍, କିନ୍ତୁ ଇ ଗାଁର ମା ବହେନ ମାନେ ଅଛନ୍। ଅଛନ୍ ପୁରା। ଆର୍ ତାକର ଲାଗି ବୋଲି କରି କିନି ଇ ଗଣିଆ ଖଣିଆ ଶବ୍ଦ ଟିକେ ଉଚ୍ଚାରଣ ନାଇଁ କର। କାରଣ ତମେ ଯଦି ତାକର ସାଙ୍ଗେ ବୈଠକ କରି ତ ସେ ଜାଗାରେ ପପୁ କହିଛନ୍, ପପୁ କହିଥିତେ, ଆର୍ ଇ ଜାଗାରେ ପପୁ ଥିଲେ ଗୁଟେ ସମାଲୋଚନା ହେଇଥିତା, ଆଲୋଚନା ସମାଲୋଚନା ହେଇଥିତା। ତମେ ପୁଚକା ବୁହାଅ ତାକର। ସତ ପୁରା ଗୁରୁ। ପୁଚକା ବୁ। ଆର୍ ରହେଲା, ମୁଇଁ ବରଗଡ଼ିଆ ସନି ଦେୱାଲ ଯେନ୍ ବୋଲଛେ, ମତେ ତ ନାଇଁ ଦିଶବାର ହେନ୍ତା ଝୁଲୁକ ଧରିଛ। ବରଗଡ଼ିଆ ସନି ଲିଓନ ବାଗିର ଦିଶଛ ତମେ। ବାଉରା ଭୂତ, ବାଉରା ଭୂତ। ଏ ବିରେ! ଖିରେଶ କେନ୍ତା କ୍ୱାଲିଟି ଆଜେ କି ନି? ହେତ୍କି କଥା ହୋଇ କରି ବି ବରଗଡ଼ ଡିଷ୍ଟ୍ରିକ୍ଟର ନାଁ ରଖିଛେ, ଆର୍ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟରେ ବଜଉଛେ। ଜାନଲ କି ନି? ବରଗଡ଼ର ଟେକ୍ ରଖି କରି। ଇଟା ନୁହେଁ, ଝଣେ ମୁଡ୍ ନୁହେଇଛେ ମାନେ ମତେ ମୁଡ୍ ନୁଆଲା ମାନେ କି ନି ସାରା ବରଗଡ଼ ଡିଷ୍ଟ୍ରିକ୍ଟକେ ମୁଡ୍ ନୁହେଇଛେ, ହେତ୍କି କ୍ୱାଲିଟି ରଖବାର କଥା। ବୁଝଲ କି ନି? ଆର୍ ରହେଲା ଗୁଟେ କଥା, ଏନ୍ତା କ୍ୱାଲିଟି ରଖବାର କଥା। ତ ବାବୁରେ, ଆର୍ ଗୁଟେ କଥା କହେଲେ ମୋର୍ ମଣ୍ଟୁ ଭାଇ ଯେ ତମର ହେ ବୁର୍ଲାଟା ବରଗଡ଼ ଡିଷ୍ଟ୍ରିକ୍ଟରେ ଯାଏସି କେଁ? ହ୍ୟାଲୋ। ଆଏ କି ନି ଆଜ୍ଞା ମାନେ? ସତ, ସତ। ବୁର୍ଲାଟା ବରଗଡ଼ ଡିଷ୍ଟ୍ରିକ୍ଟରେ ଯାଏସି କେଁ? କୀର୍ତ୍ତନ କୀର୍ତ୍ତନ ହିସାବେ କର, ଭଲ୍ ଜ୍ଞାନ କହ। ଆର୍ ମୋର୍ ଭାଇ, ଆତ୍ମ ଭାଇ କହେଲେ ଗୁଟେ କଥାଟେ କହେଲେ, ଆଲୋଚନା କରୁଛନ୍ ଯେ ମୃଦଙ୍ଗର ମୂଳ କାଣ୍ଡଟା କେନ୍ଟା? କାଣ୍ଡ ଅର୍ଥ ହଉଛେ, କାଣ୍ଡ ହଉଛେ ଯେନ୍ଟା କି ଆମର ଗୁଟେ ଗଛର ଚେର ଯେନ୍ତା କାଣ୍ଡ କହେସନ୍, ହେନ୍ତା ମୂଳ, ସେନ୍ତା ମୃଦଙ୍ଗର ମୂଳ କାଣ୍ଡ ହଉଛେ ମୃତ୍ତିକା। ତ ବାବୁରେ, ତାଙ୍କର ଆଲୋଚନା ମୁଇଁ କହିକରି ଯାଇଛେଁ, ସମାଲୋଚନା କରିଛେଁ। ତାରପରେ ଆମର ଆଡୁ କିଛି ଯିବାର କଥା ଆଜ୍ଞା ମାନେ। ତ ବାବୁରେ, ଯେନ୍ ହେତୁ ଆମେ ମୃଦଙ୍ଗ ଧାରଣ କରିଛୁ, ଯେନ୍ ହେତୁ ଆମେ ମୃଦଙ୍ଗ ଧାରଣ କରିଛୁ, କେନ୍ ମନ୍ତ୍ର ଉଚ୍ଚାରଣ କରି ମୃଦଙ୍ଗକେ ସଞ୍ଜୀବନୀ ମନ୍ତ୍ରଟା ଦିଆଗଲା, ସେ ଭାଇ ଘରେ ଆଲୋଚନା କରବେ। ମୁଇଁ ବି ସବ୍ କ୍ୱେଶ୍ଚନ ଦଉଛେଁ, ଏତକାଟା ନା ଦିଏଁ। ଆର୍ ବରଗଡ଼ ଡିଷ୍ଟ୍ରିକ୍ଟର ନାଁ କେନ୍ତା ରଖିଛେ ଦେଖ, ଏନ୍ତା ହଉଥିବାର କଥା। ହ୍ୟାଲୋ। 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 କାଣା କରବ ମାନେ, ଯେହେତୁ ଅଗଷ୍ଟ 1 ତାରିଖ ନେକା ସମ୍ବଲପୁରୀ ଦିନ ଚଲିଛେ। ହ୍ୟାଲୋ। ଆମେ ହେଲେ ସମ୍ବଲପୁରିଆ ପିଲେ। ଯେନ୍ଟା ଗାଇବ ସମ୍ବଲପୁରୀ, ଯେନ୍ଟା ବଜାବ ସମ୍ବଲପୁରୀ, ଲାଷ୍ଟ ଗୀତଟା ଗାଇବ ତମେ, ଯିବା ସମ୍ବଲପୁରୀ। ବେଶ। କାଁ ବୁଝ ପିଲାମାନେ? ଆଚ୍ଛା। ଗାଇବ ସମ୍ବଲପୁରୀ। ଜାନ ବି ଗାଇବ ସମ୍ବଲପୁରୀ, ଯେନ୍ଟା ବଜାବ ବି ସମ୍ବଲପୁରୀ। ଓକେ, ପୁରା। ଶାନ୍ତ ବଜବା କେ ନିଶାନ୍ତ। ପୁରା ଓକେ ଦାଦା, ହେବା ପୁରା। ବତାସା ନିଶାନ୍ତ ବଜବା ସମ୍ବଲପୁରୀ। ଓକେ। ତ ବାବୁରେ, ଆରେ ଚେଷ୍ଟା କରମା। ବର୍ତ୍ତମାନ ବୈଠକ ସଂକୀର୍ତ୍ତନ ଚାଲିଛେ। ଆଚ୍ଛା, ଆଚ୍ଛା। ତ ମୋର୍ ନାନୀ କହୁଛନ୍ ବାବୁ କି ଗୌରାଙ୍ଗ ଜନ୍ମ ପରେ ଖାଲି ଆଲୋଚନା ସମାଲୋଚନା କରସନ୍, ଆଉ ବାକି କିଛିଟା ଆଲୋଚନା ସମାଲୋଚନା କରା ନି ଯାଏ। ବେଡ଼ା ପୁଲିସ। ଓହୋ ମୂର୍ଖ ଗାହକ, ଇନା କିଏ କିଏ ଉପସ୍ଥିତ ଅଛନ୍ ଜାନିଛ କି ନି ଜାନି? ନି ଜାନି। ହେଁ? ଜାନିଛ କି ନି ଜାନି? ନି ଜାନି ବାଗିର ଲାଗୁଛି। ଇ ଏରିଆଟା କେନ୍ତା ଏରିଆ ଜାନିଛ କି ନି ଜାନି? ପହଲା କଥା, ଇନ ବାବଲୁ ଆଜ୍ଞା, ଯେ କି କୀର୍ତ୍ତନ ଗାହକ, ଯେ କି ବାବଲୁ ଆଜ୍ଞା କୀର୍ତ୍ତନ କାହା କରିନ। ସେମାନେ କେନ୍ତା ବିଷୟବସ୍ତୁ କରସନ୍ ଜାନିଛ? ଜହ ଜାନିଛ କେଁ ତୁମେ? ତାପରେ ଯଦି ଗୁଟେ ଗୀତ ଗାଇବେ କି ନି, ତମେ ତାକର ସାଙ୍ଗେ ଲେଭେଲର ନି ନ ବିଲକୁଲ। ପୁରା ଜିରୋ। କ୍ୟାପାସିଟି ନି ନ ତୁମର। ଇମାନେ ଗଣିଆ ଫଣିଆ ବଲବାରଟା ଇନକେ କହି ଆଇଛନ୍ ନା ହୋ, ହେତ୍କି ଟଙ୍କା ଦେଇକରି ତମକୁ ଗଣିଆ କହି ଆବାର୍ ଲାଗି କହି ଆଇଛନ୍। ପହେଲା କଥା, ମଙ୍ଗଳା ଚରଣ ନୁ ହିଁ ଆଲୋଚନା ସମାଲୋଚନା କରାହେଇଯିସି। ଆର୍ ଥରେ କହେଲେ କି ନି, ପୁରା କି ନି, ଆର୍ ଥରେ ଖାଲି ହେ ୱାର୍ଡ ଆସୁ। ତୋର ବୁର୍ଲା ମେଡିକାଲ ନୁ ନାଇଁ ପକେଇ ବୁର୍ଲା। मेरा नाम ସିଟି ମାଇଲେ ତୁରେ ସୁଚାଲି, ମୋର୍ ଚାହନେ ବାଲି। ମୋର୍ ଚାହନେ ବାଲି, ସିଟି ମାଇଲେ ମୋର୍ ଆଜି ଚାଲି, ସିଟି ମାଇଲେ ମୋର୍ ଆଜି ଚାଲି, ଲୁକୁ ଲୁକା ମୋର୍ ଚାହନେ ବାଲି, ଲୁକୁ ଲୁକା ମୋର୍ ଚାହନେ ବାଲି। Hello, hello. ବାବୁରେ, ତ ବାବୁ, ଇମାନେ ଯଦି ଆଲୋଚନା କରବାର ଥିଲା, ତ ତମେ ଫାର୍ଷ୍ଟ ପିରିୟଡ ନୁ କରି ନି ପାରଲ କେଁ? କରି ନି ପାରଲ କେଁ? ଶୁଇଥିଲ? ହେଁ? ତ ମୁଇଁ କରଲି ବେଲେ କାଏଁ ତମକେ ପ୍ରୋବ୍ଲେମ ହଉଛେ? ନି ରାଗ, ନି ରାଗ। ମଙ୍ଗଳାଚରଣ ପଚରିଥିଲି, କାହିଁ ଗଲା? ଆଶୀର୍ବାଦ କାହିଁ ଗଲା? ଗୁରୁ ବୈଷ୍ଣବ ଭଗବାନ କାହିଁ ଗଲା? ଯଦି ଦକ୍ଷତା ଅଛି ବେଲେ ନେକ୍ସଟ ପିରିୟଡରେ ଇଥିର ଆନ୍ସର ଦେବ। ତ ବାବୁ, ଆଜ୍ଞା ବହୁତ ବେଲୁ କହୁଛନ୍ ସମ୍ବଲପୁରୀ, ଲେକିନ୍ ସମ୍ବଲପୁରୀ ତ ନି ହୁଏ ଗାଇ ସାଙ୍ଗେ ସାଙ୍ଗେ। ଗୁରୁ ବନ୍ଦନା ଦୁହା ଯେନ୍ତା କି ସମ୍ବଲପୁରୀ ବାଦ୍ୟରେ ଟିକେ ଲାଗିଥିବା ନା। ତ କାଣା ଅଛେ? କାଣା ଅଛେ? ଏ ଶୁଭ ଲଗନେ ଏ ପବିତ୍ର ସ୍ଥାନେ ଏ ଗୁଇ ପାଚି ଯିବା ପୁରା। ତୁମରି ଚରଣେ ବିନତି ଜଣାଏ। ଏ ଶୁଭ ଲଗନେ ଏ ପବିତ୍ର ସ୍ଥାନେ ତୁମରି ଚରଣେ ବିନତି ଜଣାଏ। ଏ ଶୁଭ ଲଗନେ ରାଧେ, ରାଧେ। ଏ ପବିତ୍ର ସ୍ଥାନେ ତୁମରି ଚରଣେ ବିନତି ଜଣାଏ। ଏ ଶୁଭ ଲଗନେ ଏ ପବିତ୍ର ସ୍ଥାନେ ତୁମରି ଚରଣେ ବିନତି ଜଣାଏ। ଏ ଶୁଭ ଲଗନେ ଏ ପବିତ୍ର ସ୍ଥାନେ ତୁମରି ଚରଣେ ବିନତି ଜଣାଏ। ଏ ଶୁଭ ଲଗନେ ଏ ପବିତ୍ର ସ୍ଥାନେ ତୁମରି ଚରଣେ ବିନତି ଜଣାଏ। ଜୟ ଜୟ ଗୁରୁଦେବ, କୃପା କର ଗୁରୁଦେବ, ଦୟା କର ଗୁରୁଦେବ। ଜୟ ଜୟ ଗୁରୁଦେବ, ଜୟ ଜୟ ଗୁରୁଦେବ, କୃପା କର ଗୁରୁଦେବ, ଦୟା କର ଗୁରୁଦେବ। ଜୟ ଜୟ ଗୁରୁଦେବ, ଜୟ ଗୁରୁଦେବ, କୃପା କର ଗୁରୁଦେବ, ଦୟା କର ଗୁରୁଦେବ। ଜୟ ଜୟ ଗୁରୁଦେବ, ଜୟ ଜୟ ଗୁରୁଦେବ, କୃପା କର ଗୁରୁଦେବ। କହେଲେ, ଯେନ୍ ବ୍ୟକ୍ତି କହିଛେ, ସେ ବ୍ୟକ୍ତିକେ କହ, କାଥିର୍ ଲାଗି ବରଗଡ଼ିଆ ଝାରସୁଗୁଡ଼ିଆ କଥା ପଡ଼ଲା? ସେ ବ୍ୟକ୍ତି ଆଇଥିଲେ କେନ? ତାର୍ କଥା ତମେ କହେବ ଯେ ହେବା କେଁ? ଆଏ କି ନି? ଆଏ କି ନି ଆଜ୍ଞା ମାନେ? କଥା କହୁଛ। ଆରେ ତମେ ଚକେଲ ଖାଉଛ, ଫୋଡ଼ କାଁ ଲାଗି ବୋଲୁଛ? ଗତସ୍ୟ ସୂଚନା ନାସ୍ତି, ଗଲା କଥା ଗଲାନ, ଏଛେନ୍ କାଣା ହେବା ଯେ, ହେଟା ହଉ। ତ ବାବୁରେ। ଆରେ ମହଲେ ପାନି ଦିଦିଲା କେନ୍ତା ଗୁଲଗୁଲା ହେସ, ସୋର ନାଇଁ ପାଇବା। ୱେ, ୱେ, କାନ୍ଦୁଛ ଯେ। ଏ ଶୁଭ ଲଗନେ ତୁମରି ଚରଣେ ବିନତି ଜଣାଏ। ଏ ଶୁଭ ଲଗନେ, ଏ ପବିତ୍ର ସ୍ଥାନେ, ତୁମରି ଚରଣେ ବିନତି ଜଣାଏ। ବାବୁରେ, ରହ ଟିକେ। ବାବୁରେ, ଆଜ୍ ଷ୍ଟେଜ୍ ନିକେ ଖୁଦ୍ ବୁଲୁ ଦାଦା ଆସିକରି କିଛି ଅର୍ଥ ପ୍ରଦାନ କରିଛନ୍ ବାବୁ। ବୁଲୁ ଦାଦା। ତ ଆମେ ତାହାକୁ କାଣା ଆଶୀର୍ବାଦ ଦେମା? ତାଙ୍କର ଆଶୀର୍ବାଦ ସଦା ସର୍ବଦା ଆମ ସଂକୀର୍ତ୍ତନ୍ୟ ମଣ୍ଡଳୀ ଉପରେ ଲାଗି ରହିଥାଉ ବୋଲାନ୍ତୁ ସାଗରେ କବାର। ହରି ବୋଲ। ଦାତାଙ୍କର ମନସ୍କାମନା ପରିପୂର୍ଣ୍ଣ ହେଉ ବୋଲାନ୍ତୁ ସାଗରେ କବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ଏ ଶୁଭ ଲଗନେ ତୁମରି ଚରଣେ ବିନତି ଜଣାଏ। ଏ ଶୁଭ ଲଗନେ, ଏ ପବିତ୍ର ସ୍ଥାନେ, ତୁମରି ଚରଣେ ବିନତି ଜଣାଏ। ଜୟ ଜୟ ଗୁରୁଦେବ, ଜୟ ଜୟ ଗୁରୁଦେବ, କୃପା କର ଗୁରୁଦେବ, ଦୟା କର ଗୁରୁଦେବ। ଜୟ ଜୟ ଗୁରୁଦେବ। ରାଧେ ରାଧେ ରାଧେ। କୃପା କର ଗୁରୁଦେବ, ଦୟା କର ଗୁରୁଦେବ। ଏ ଶୁଭ ଲଗନେ, ଏ ପବିତ୍ର ସ୍ଥାନେ, ତୁମରି ଚରଣେ ବିନତି ଜଣାଏ। ଏ ଶୁଭ ଲଗନେ, ଏ ପବିତ୍ର ସ୍ଥାନେ, ତୁମରି ଚରଣେ ବିନତି ଜଣାଏ। ବାବୁରେ, ଆଜ୍ ଆମର ଝାରସୁଗୁଡ଼ା ଡିଷ୍ଟ୍ରିକ୍ଟର ଯେ କି ଜନାମନା ଡ୍ୟାନ୍ସର। କିଏ ସେଟା? ସଞ୍ଜୟ ଦା। ଓହୋ। ଆଜ୍ ଉପସ୍ଥିତ ଅଛନ୍। ଆଚ୍ଛା ଗୁରୁ। ତ ଦାଦାଙ୍କର ଆଶୀର୍ବାଦ ସଦା ସର୍ବଦା ଆମ ସଂକୀର୍ତ୍ତନ୍ୟ ମଣ୍ଡଳୀ ଉପରେ ଲାଗି ରହିଥାଉ ବୋଲାନ୍ତୁ ସାଗରେ କବାର। ହରି ବୋଲ। ଆଜ୍ ବହୁତ ଖୁସିର କଥା। ଆଜ୍ ପରିବେଶକେ ଦେଖଲା ବେଲକେ ବହୁତ ଜାଗାନୁ ବହୁତ ଗାହକ ଭାଗ ମାନେ ଆଜ୍ ଉପସ୍ଥିତ ଅଛନ୍। ହଁ, ପରିବେଶଟା ଠିକ୍ ଅଛେ। ମୁଇଁ ନିଜକେ ବହୁତ ଧନ୍ୟ ମନେ କରୁଛେଁ। ସମସ୍ତଙ୍କର ଯେନ୍ତା ଆଶୀର୍ବାଦ ମୋର ଉପରେ ଲାଗି ରହିଥାଉ, ଆଉ ଆମର ପାର୍ଟିଟା ଆଉ ଆଗକେ କେନ୍ତା ବଢ଼ବା, ହେନ୍ତା ଆଶୀର୍ବାଦ ଦଉନ୍। ଆପଣମାନକୁ ମୋର ଏତେ ରିକ୍ୱେଷ୍ଟ ହେ। ତ ବାବୁରେ, ଆଚ୍ଛା। ଯେନ୍ ବରଗଡ଼ିଆ ଝାରସୁଗୁଡ଼ିଆ କଥା ଯେନ୍ କହୁଛନ୍ ବାବୁ, ପହେଲା କଥା, ଇ ଜାଗାନେ ସୋନପୁର ଡିଷ୍ଟ୍ରିକ୍ଟ ଆର୍ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟର ବୈଠକ ଚାଲିଛେ। ବର୍ତ୍ତମାନ ସୋନପୁର ଡିଷ୍ଟ୍ରିକ୍ଟ, ଝାରସୁଗୁଡ଼ା ଡିଷ୍ଟ୍ରିକ୍ଟର ବୈଠକ ଚାଲିଛେ, ଆର୍ ସମ୍ବଲପୁର ଜିଲ୍ଲାରେ ହିଁ ବୈଠକ ଚାଲିଛେ। ବେଶ। ତ ଯେନ୍ଟା ଗଲା ଗଲା, ଗଲା କଥାକେ ଧରଲେ ନି ହୁଏସେ, ଭୁଲ ଭାଲ ସମସ୍ତଙ୍କର ହେସି, କିଛି ହେଇଥିବା ବେଲେ ଯାକିର୍ ମୁଇଁ ଭି ଦାଦାକେ କହିଛେଁ, ତାପନେ ଭି ମତେ କହିଛନ୍, ସେ କଥାକେ ଯଦି ଧରି କରି ଚଲମା ବେଲେ ନି ହୁଏସେ। ବରଗଡ଼ନେ ମୋର୍ ଭି ବହୁତ ଲୋକ୍ ଅଛନ୍, ମୁଇଁ ଭି ବରଗଡ଼ର ବହୁତ ଦାଦା ଭାଇ ମାନକେ ମାନସି। ଆଉ ଆମର୍ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟର ଦାଦା ଭାଇ ମାନକେ ଏବଂ ଗାହକ ବାହକ ମାନକେ ଭି ବରଗଡ଼ର ବହୁତ ଲୋକ୍ ମାନସନ୍। ଏନ୍ତା ଝଗଡ଼ା ଲଢ଼ଲେ ନି ହୁଏସେ, ସେହି କଥା ଥି। ତ ବାବୁରେ, ଡୁହା ଲାଗିଛୁ। ଏ ଶୁଭ ଲଗନେ, ଏ ପବିତ୍ର ବିନତି ଜଣାଏ। ଶୁଭ ଲଗନେ, ଏ ପବିତ୍ର ସ୍ଥାନେ, ତୁମରି ଚରଣେ ବିନତି ଜଣାଏ। ଶୁଭ ଲଗନେ, ତୁମରି ଚରଣେ ବିନତି ଜଣାଏ। ଶୁଭ ଲଗନେ, ଏ ପବିତ୍ର ସ୍ଥାନେ, ତୁମରି ଚରଣେ ବିନତି ଜଣାଏ। ବାବୁରେ, ଦିବ୍ୟାଂଶଙ୍କର ସର୍ବମଙ୍ଗଳ ବିଧାନ ହେଉ ବୋଲାନ୍ତ ସାଗରେ କବାର। ତାଙ୍କର ଚଲାବାଟରେ ପୁଷ୍ପବୃଷ୍ଟି ହେଉ ବୋଲାନ୍ତ ସାଗରେ କବାର। ବାବୁରେ, ଇ ଝରେଇପାଲିଟା ଏନ୍ତା ଗୁଟେ ଗୁଟେ ଗ୍ରାମ ଏ। ବେଶ। କେନ୍ତା? ଯେନ୍ ଜାଗାନେ କି ନାମ ଯଜ୍ଞ ବେଲେ ମୋର୍ ବୈଠକ ହେଇଥିଲା ଭଟିଗାଁ ସାଙ୍ଗେ। ଏତ୍କି ଲୋକ୍ ଦେଖବାର୍ କେ ନି ପାଇଥାଇ, ଲେକିନ୍ ଆଜ୍ ବହୁତ ବହୁତ ଖୁସିର୍ କଥା ଏ। ତ ବାବୁରେ, କୀର୍ତ୍ତନିଆ ଜାଗା ଏ, କୀର୍ତ୍ତନକେ କୀର୍ତ୍ତନ ଲେଖେ କରାଯାଉ, ବିଷୟ ବସ୍ତୁ ସାଙ୍ଗେ ଶ୍ଲୋକ, ଅଳଙ୍କାର, ଗୀତ, ବାଦ୍ୟ, ନୂଆ କଲେକ୍ସନ ଭି ଗାଇବାର କଥା ବାବୁ, ଯେହେତୁ ଇନ କପିଲ ଦା ଉପସ୍ଥିତ ଅଛନ୍, ଆଏ କି ନୁହେଁ? ତ ବାବୁ ଲାଗିଥାଉ। ଏ ଶୁଭ ଲଗନେ, ଏ ପବିତ୍ର ସ୍ଥାନେ, ତୁମରି ଚରଣେ ବିନତି ଜଣାଏ। ଏ ଶୁଭ ଲଗନେ, ଏ ପବିତ୍ର ସ୍ଥାନେ, ତୁମରି ଚରଣେ ବିନତି ଜଣାଏ। ଜୟ ଜୟ ଗୁରୁଦେବ, ଜୟ ଜୟ ଗୁରୁଦେବ, କୃପା କର ଗୁରୁଦେବ, ଦୟା କର ଗୁରୁଦେବ। ଜୟ ଜୟ ଗୁରୁଦେବ, ଜୟ ଜୟ ଗୁରୁଦେବ, ଜୟ ଜୟ ଗୁରୁଦେବ, କୃପା କର ଗୁରୁଦେବ। ବାବୁରେ, ଆଜି ଜାଗାନେ ଆମର ଟଙ୍କଧର ଦେହେରୀ, ଯେ କି ଆମର ବନଶାଳୀ ମୋର ଦାଦା, ଯେ କି ଜଣେ ପୁଲିସ ଅଫିସର। ଆଚ୍ଛା। ଆଜ୍ ଆମକେ କିଛି ଅର୍ଥ ପ୍ରଦାନ କରିଛନ୍ ବାବୁ। ତ ତାଙ୍କର ଆଶୀର୍ବାଦ ସଦା ସର୍ବଦା ଆମ ସଂକୀର୍ତ୍ତନ୍ୟ ମଣ୍ଡଳୀ ଉପରେ ଲାଗି ରହିଥାଉ ବୋଲେ ଆନନ୍ଦ ସାଗରେ କବା। ଅଶ୍ବିନୀଙ୍କର ସର୍ବମଙ୍ଗଳ ବିଧାନ ହେଉ ବୋଲେ ଆନନ୍ଦ ସାଗରେ କବା। ହରି ବୋଲ। ଆଉ ଏକ ବାର। ହରି ବୋଲ। ଆଜ୍ଞାମାନେ ଯେ ବହୁତ ଫରମାଇଶ କରି ବସଲେନ। ଏ ମୋର୍ କାହ୍ନାରେ, ଓଡ଼ିଶୀ ଗୁଟେ ଫେର୍, ଚମ୍ପୁ ଗୁଟେ ଫେର୍, ତ ନିଶ୍ଚୟ ଭାବେ ଗାଏମା, ଆଏ କି ନାଇଁ? ସବୁ କୁହାଯିବା, ବିଷୟବସ୍ତୁ ବି କରାଯିବା, ସେଥିର୍ କିଛି ଟେନସନ୍ ନିନ, ଆଏ କି ନାଇଁ ବାବୁ? ଲେକିନ୍ ମୋର୍ ନାନୀ ଯେନ୍ ଗର୍ବ କରୁଛ କି ନି, ଜ୍ୟାଦା ଗର୍ବ ନି କର। ଆରେ ରାବଣ। ବୁଝଲ? ଗର୍ବ କଲେ ଜ୍ୟାଦା ଦିନ ଲାଷ୍ଟିଂ ନି କର। ଏତେ ଦିନ କଲିନ କୀର୍ତ୍ତନ ବୋଲୁଛେ ଯେ, ଇ କୀର୍ତ୍ତନ ତ ଖାଲି ଧୀରେ ଧୀରେ ପ୍ରେମ ହେଲା, ଚେଞ୍ଜିଂ ହଉଛେ, ହଉଛେ କାଏଁ? କପି କରି କରି ତ ଚଲୁଛୁ, ପହଲା କଥା। ମାଗୁଥିଲି କରୁଣା ଟିକିଏ।